መርሐበ ብኩም ወደለ ዲብ ህሌኩም ቃድረት ሰላመትነ ትብጽሐኩም። ሓይሳም ወሓይሳት መተቅብለት ተለፍዝዮን ኤረትርያ። ዮም 10 ፈብራይር 2026 ቱ፣ ሰዓት 8 ጋብለ ናይ እለ ሰዓት አክባር ቀበት ዐድ ወካርጅ እግል ልትቀደም ቱ። ከማይዱ በረስ አክባር እግል አስተብዴ። ሸዐብ ወእዳረት ምዴርየት ደቀምሐረ ዲብ ብና ወዐማር ለሸቁ አንፋር ቅዋት ድፋዕ ናይ ሐምደ ሕራብ አዳለው። ዲብ ሙዴርየት ሰረጀቃ ፍገሪት ደረሰ እግል ልቅለል ከም ልትከደም ትሸርሐ። መሕበር ወጠኒ አዋልድ አንሳት ኤረትርያ አቅሊም ሳዋ ወመአሰሳት ተዕሊም ውቁል እግል አንፋሩ መሓደራት ሀባ። ምን አክባር ካርጅ፣ ሩስያ ምስል ደወል አፍሪቀ ዕላቀተ እግል ተአፍየሕ ከም ከድም አትአመረት። ሕኩመት ኩባ እብ ሰበብ መነዕ ወክርደን አሜሪካ ዐደ መሕገዝ ብትሮል ሱዱፍ ከምሰል ህለ ሐበረት። ወዲብ ዲሞቅራጥየት ጀምሁርየት ኮንጎ እበ ገብአ ህጁም እርሃብ ምን ልውሕዶ 66 ደሐን ከም ቀተለው ተሐበረ። አርእስ አክባር ታብዑ ጸናሕኩም፣ ዲብ ተፋሲል አክባር እግል ንትዐዴ። ሸዐብ ወእዳረት ሙዴርየት ደቀምሐረ ዲብ ብና ወዐማር እንዴ ትፈረረው ወራታት ሰኒ ሰርግሎ ለህለው አንፋር ቅዋት ድፋዕ ቅያደት ምግብ ናይ ሐምደ ሕራብ አዳለው። ዲብ ዮም 5 ፈብራይር ዲብለ ገብአ በርናምጅ እት ሙዴርየት ለልትረአ መሻክል ከደማት እጅትማዕየት ሐል እግል ልግበእ እግሉ በርናምጃት ካረሮት መዳይን ወሽቅየት ከዛናት እግል ልትዐወት ዶር ዐቢ ለቀደመያ ውሕዳት ከም ሻረከያ ወኪል ኤሪና ሐበራ። ሙዲር ሙዴርየት ደቀምሐረ አሰይድ የማነ አበራ፣ መሽሩዕ ማይ ሲቶ ሰሳሕ ዲብ መዲነት ደቀምሐረ ትሸቀል ህሌት መቅበረት ሹሀዳ ተአምርተ ናይላ አስክ እላ ካድም ዴሽ ወሸዐብ ለሰርገላ ከምሰልቱ ሐበራ። ቅያደት ለውሕደት ዲብ አስመዐወ ከሊመት፣ ሸዐብ ወእዳረት ሙዴርየት ደቀምሐረ መጦሮም እንዴ በጥረው ለወደወ እግሎም ሰዳይት ሐመደው። ዲብ ሙዴርየት ሰረጀቃ ተእሲር ሪም ወመዳርስ ዲብ ወራታት ደሪስ ወአድረሶት ወፍገሪት ደረሳ እግል ልቅለል ልትከደም ከምሰል ህለ መስኡል ከደማት ተዕሊም ዲብለ ሙዴርየት መምህር መሬሕ ኪሮስ ሸርሐ። መምህር መሬሕ እሊ ለሸርሐ ዲብ ዮም 9 ፈብራይር ዲብ እዳረት ዳሕየት ጣዕሬሽም ዑነናላይ ለህሌት መድረሰት ወመአንብተይት ዲብ ካልአይት ደረጀት ዲብ ተዐዴት እቱ ወክድ ቱ። ሙዲር ለመድረሰት መምህር ሳምኤል ሰመረ እብ ጀህቱ፣ ቀደም እላ ደረሳ ናይ ምግበይት ደረጀት ምህሮ እግል ለአተላሉ ሐድ 8 ኪሎ ሜትር ዲብ ሰረጀቃ ገይሶ ከምሰል ጸንሐው እንዴ ሐበረ፣ እትሊ ወክድ እሊ ላኪን ዲብ ምግብ ዐዶም እግል ልድረሶ እንቡታም ከምሰል ህለው አብረሃ። ሙዲር ሙዴርየት ሰረጀቃ አሰይድ ክፍለማርያም ገብረመስቀል ወመስኡል እዳረት ዳሕየት አሰይድ ሙሴ እዮብ እብ ጀሀቶም፣ ስካን ማሎም ወነሕሮም እንዴ ትመቃርሐው አፍሱል በኖ ከምሰል ህለው ሸርሐው። ዲብ ፈርዕ ተዕሊም አቅሊም ምግብ መስኡል እዳረት ወማልየት አሰይድ መስፍን ወልደስላሴ ወመስኡል ተዕሊም መምህር ሰርጹ ተክላይ፣ ደረሰ ራክባሙ ለህለው በክት እግል ልትነፍዖ እቡ ዋልዴን ህዬ አጀኒቶም እብ ዋጅብ እግል ልታብዖ ትፋነው። ዝያድ 300 ዓኢለት ለነብራሀ እዳረት ዳሕየት ጣዕሬሺ ዑነናይላይ ምን አስመራ እንክር ምውዳቅ ጸሓይ 27 ኪሎ ሜትር ራይመት ትትረከብ። መሕበር ወጠኒ አዋልድ አንሳት ኤረትርያ አቅሊም ሳዋ ወመአሰሳት ተዕሊም ውቁል ዲብ ዮም 9 ወ10 ፈብራይር ዲብ ሄራር መናበረተን ለሰደ መሓደራት ነዘማ። ለእብ መዓወነት መክተብ ምግባይ መሕበር ዲብ አስመረ ለተሀየበ መሓደራት ፈሀም ደረሰ ዲብ አዳላይ ክቱብ በሐስ፣ መሻረከተን ዲብ እቅትሳድ ወእጅትማዕየተን፣ ስያሰት ወዐማር በርናምጃት እግል ልደቀብ ከምቱ መስኡለት ለፈርዕ ሽኡን ተንዚም ወስያሰት አሰይደ ዮሃና ተወልደ ሐበረት። ነፈር ለጅነት ወጠንየት አደቃብ አንሳት ሻብ ሳምሶም አሌክሳንደር እብ ጀህቱ፣ አግደ ሀደፍለ በርናምጅ አፍረዮት ወመሻረከተን እግል ትዕበ ከምቱ እንዴ ዘክረ፣ ለበርናምጅ ምን ሰነት 2017 እብ ደረጀት ወጠን ልሸቀ ዲቡ ከምሰል ህለ አብረሃ። ሙሽተሪከት እብ ጀሀተን አሀምየት ለመሓደረት እንዴ ዘክረየ ወቅት እንዴ ትረተበ እግሉ እግል ልግበእ ፋነያ። መስኡለት መሕበር ወጠኒ አዋልድ አንሳት አቅሊም ሳወ ወመአሰሳት ተዕሊም ውቁል አሰይደ አበራሽ ሀብታይ ዲበ ቀደመተ ከሊመት፣ ሻባት ደረሳ ወሜርሐት በርናምጃት ወሙስተቅበል ከምሰልተን እንዴ ፈህመየ ለተሀየበን ድሩስ እብ ፍዕል እግል ልሽቀያ እቡ አትፋቀደት። እት ምዴርየት አፍዐበት እብ መዓወነት ፈርዕ መሕበር ሙደርሲን አቅሊም ቅብለት በሐር ቀየሕ ወመክተብ ተዕሊም ሙዴርየት አፍዐበት እግል ሐምስ አዋልድ አንሳት መድረሰት ረውደት ተእሂል ተሀየባ። ለሳምን አተላላይ ድሩስ ዲብ አብሳር ወመራዒት አድረሶት ዶር ዐማ ምን ተሐት፣ ዐፍወን፣ ዲብ 5 ሰነት ለሀለው አጀኒት ለረከዘ ዐላ። መስኡል መክተብ ተዕሊም ሙዴርየት አፍዐበት ኡስታዝ መሐመድ ዐሊ እድሪስ፣ በርናምጅ ምህሮ ረውደት አሳስ ለተሌ ደረጀት ወሙስተቅበል ባርህ ሰበት ቱ፣ ውዛረት ተዕሊም እብ ሕስር ትሸቄ ዲቡ ከምሰል ህሌት እንደ አብርሃ፣ ሀደፍ ለድሩስ መቅደረት ሙደርሲን እንደ ትደቀበት ደረሰ ፈልዳብያም እግል አፍረዮት ከምሰል ቱ ሸርሐ። ኡስታዝ መሐመድ ዐሊ እት ሰነት 2025 ዲብለ ሙዴርየት 4500 ጅና ለአደርሰ 87 ኑቃጥ ከምሰል ከሰተያ እብ ተውሳክ ሐበረ። ዲብ ደንጎባ ለደርሰያ ለከስበያሁ ድሩስ ለሸርሕ ዕፌ ቀደመያ። ዲብ ሙዴርየት ዐዲ ቀይሕ እዳረት ዳሕያት ሐይነባ ለልሰርገል ህለ ወራታት ሕፍዘት ማይ ወትርበት ወረዝቆት ርዝቅ ዕጨይ እበ ትወቀለት እግል ልትከደም እቱ ሙዲርለ ሙዴርየት አሰይድ ሀብታይ ተስፋዝጊ ትላካ። ዲብ ዮም 9 ፈብራይር ምስል ሸዐብ እዳረት ደዋዬሕ እተ ወደዩ ህድግ አሰይድ ሀብታይ፣ እብ መሻረከት ሸዐብ ዛይደት ለሰርገል ለህላ ሽቅየት ከዛናት፣ አጥፍሖት አራዲ ሐርስ፣ ሸትል ወአሳንዮት አግቡይ እንዴ ሐመዳ መካሪት ሙዲርለ ባካት ዲብ ሕሳብ እንዴ አታ እብ ለትደቀበት እግል ልተላሌ አትፋቀዳ። ሸትል ሌጠ እንዴ ገብእ ዓቅቢት ወመራዒት ከምሰል ተትሐዝዩ እንዴ ሐበረ ህዬ፣ ከማ እብ አፍራድ ለልሸተል ዕጨይ ለረክቡ መራዒት ለእብ ኬወ ለልሸተልመ መራዒት እግል ትግበእ እግሉ ትፋና። መስኡል እዳረት ዳሕየት ሐይነባ አሰይድ ጀማል መሐመድ ሽፋ እብ ጀሀቱ፣ ዲብ ደገጊት ሐይነባ ዕቡክ ላግሪን ወሐይነባ ለዓል ወሕምብርቲ ለዓል ወተሐት፣ ዲብ ክል ሰነት ዝያድ 20,000 ዕጨይ ከምሰል ልሸተል ዓቅቢት እንዴ ወደው እግሉ ህዬ፣ ከምሰል ራዐዉ እንዴ ሐበረ፣ ምን ሰነት 2019 ለአንበተ እብ አፍራድ ልግበእ ሸትል ወፍገሪት ትትረከብ ምኑ ከምሰል ህሌት አብረሃ። እተ መናሰበት ቃኢድ መርከዝ ቦሊስ ሙዴርየት ዐዲ ቀይሕ ካፕቴን ኪዳነ ፍትዊ፣ ሸዐብ ቃኑን ወፈሀሙ እግል ልዕቤ ወምን ጀራይም ወዐገብ እግል ልትጀመል ፋና። ሐይነባ ምን መዲነት ዐዲ ቀይሕ እንክር ግብለት ምውዳቅ ጸሓይ ሐድ 5 ኪሎ ሜትር ራይመት ዲብ ገብእ፣ 1400 ሸዐብ ህዬ ነብራ። አስክ እለ ታብዑ ጸናሕኩም አክባር ቀበት ዐድ ሐቆለ መትዓደይት እብ አክባር ካርጅ እግል አቅብለኩም። አርሐበ ብኩም እብ ድግማን ዲብ አክባር ካርጅ እግል ንትዓዴ። ሩስያ ምስል ድወል አፍሪቅያ ዕላቀተ እግል ተአፍየሕ ከምሰል ከድም አትአመረት። እሊ ለሸርሐ ወዚር ካርጅየት ሩስያ ሰርጌ ላቭሮቭ ማሌ 9 ፈብራይር ዲብ መዲነት ሞስኮ ምስል ናይታንጃሁ ማሕሙድ ታቢት ኮምቦ ዲበ ወደዉ ህድግ ቱ። ሩስያ ወታንዛንያ ዲብ ህድግ ዲብ መጃላት ድፋዕ፣ ትጃረት ለበን ተሸራከት እግል ለአተርደ አተፈቀያ። እግል አከዶት ፈዓልየት ለእትፋቅ ወህድግ እብ መዝ ክልኤ ለደውለት ከምሰል ገብአመ ሕቡር ህላ። እሰነት 2025 ቅያስ መትባዳል ትጃረት ሩስያ ወታንዛንያ ምስል ናይ 2024 ዲብ ልትርኤ እብ ዝያድ 20 ምእታይት ከምሰል ዐባ ተቃሪር ለአፍህሞ። ሕኩመት ኩባ እብ ሰበብ መኔዕ ወክርደን አሜሪካ ዐዳ መሕገዝ ብትሮል ሱዱፈ ከምሰል ህለ ሐበረት። ለሓለት ዲብ ናይ እቅትሳድ ወእጅትማዕየት ወራታት ሸዐብ ቀደም እላ ለኢትረአይ ጨቀጥ ካልቀት ከምሰል ህሌት ለሕኩመት ተሐብር ህሌት። ከም ክፈል ናይላ ዛህረት ምን ወአስክ ኩባ ዲበ ገብእ ሰፈርያት እት ክሩም ሱዱፍ ከምሰል ህላመ ህዬ አትአመረ። አሜሪካ ምን ሰነት 1960ታት ዲብ ኩባ ቅሩርት ለህሌት መነዕ አግዳ መትጋድዐት እንደ ገብአ፣ ምን ቨነዝዌላ ዲብ ኩባ ለልትለአክ ለዐለ ብትሮል ሐቆ ከርዐት ከምሰል ኬለማመ ተቃሪር ለአፍህሞ። እዳረት ዶናልድ ትራምፕ ዲብ ወርሕ ዲሰምበር ናይለ ሐልፈት ሰነት ዲብ ቨነዝዌላ ዐመልያት ዐስከሪ እንደ ወዴት ተስዲር ብትሮል ሐን መራቀበተ ከምሰል አቴት ልትፈቀድ። ሐቆለ ሐደስ ለበዝሐ ምነ ትነድኡ ብትሮል ምን ቨነዝዌላ ትዛበ ለጸንሐት ኩባ አሬ ጋብአት ከምሰል ህሌት ልትሀደግ። ርኢስ ዶናልድ ትራምፕ ብትሮል ዲባ ነድአ ድወል ወሱክ ጀማርክ ከምሰል ወዴ ለሐዝር ሰበት ህለ፣ ለመሕገዝ ብትሮል ኩባ ልትኬለም ከምሰል ህለ ልትሐበር። ናይ ደንጎበ ኸበር። ዲበ ሐልፈያ ሰለስ አምዕል ዲብ ዲሞቅራጥየት ጀምሁርየት ኮንጎ እበ ገብአ ህጁም እርሃብ ምን ልውሕዶ 66 ሰብ ደሐን ቀተለው። ዲባ ዲብ እንክር ምፍጋር ጸሓይ ኮንጎ ለጀረ ህጁም ዐስሮታት ከምሰል ጃርሐው ሰብ መዝ አምን ለዐድ ሐበረው። አስክ እላ መስኡልየት ለህጁም ለረፍዐት ጀሀት ምንመ አለቡ፣ ምሰል ሐሽም እርሃብ ዳዕሽ ዕላቀት ለቦም ስሉሓም ለአጀርዉ እግል ልግበእ ከምሰል ቀድር ወግም ሃይባም ህለው። ለህጁም ዲባ ባካት ለዐለ መሻክል አምን እኩይ ከምሰል ህለ መተቅብለት ለሐብሮ ህለው። ዲብ ዲሞቅራጥየት ጀምሁርየት ኮንጎ ፍንጌ ዴሽ ወክሎም ስሉሓም ሐሽም ትገብእ ለህለ ደግሽ ሐረከት እርሃብይን አርደት ለለጠፍሕ ከምሰል ህላ ዲበ ልትሀደግ ዲቡ ለህለ ወክድ ለበዝሐው ህዬ ዝያድ 100 ሐሽም ስሉሕ ከምሰል ልትሐረኮ ልትሸረሕ። አክባር እንዴ ነአተምም፣ አርእስ አክባር እንዴ ደገምነ እግል ንሳረሕ ምንኩም። ሸዐብ ውዳረት ምዴርየት ደቀምሐረ ዲብ ብነ ወዐማር ለሸቁ አንፋር ቅዋት ድፋዕ ናይ ሐምዴ ሕራብ ወደው። ዲብ ሙዴርየት ሰረጀቃ ፍገሪት ደረሳ እግል ልቅለል ከም ልትከደም ትሸርሐ። መሕበር ወጠኒ አዋልድ አንሳት ኤረትርያ እቅሊም ሳወ ወመአሰሳት ተዕሊም ውቁል እግል አንፋሩ መሓደራት ሀባ። ምን አክባር ካርጅ፣ ሩስያ ምስል ድወል አፍሪቅያ ዕላቀተ እግል ተአፍየሕ ከምሰል ከድም አትአመረት። ሕኩመት ኩባ እብ ሰበብ መኔዕ ወክርደን አሜሪካ ዐደ መሕገዝ ብትሮል ሱዱፈ ከምሰል ህለ ሐበረት። ወዲብ ዲሞቅራጥየት ጀምሁርየት ኮንጎ እበ ገብአ ህጁም እርሃብ ምን ልውሕዱ 66 ሰብ ደሐን ቀተለው። እግል ዮም ምሴት ዱሉይ ለዐለ አክባር ቀበት ዐድ ወካርጅ ዲብ እለ ታምም ህለ። ብጀቸ ሳረሕ ምንኩም ምስል ለተሌ በርናምጅ ምሴት ኬር ወበርከት።